Agawa Jaya, Agawa Jaya, Mahal Tuhan, Mahal
အဲ့တော့နိဗ္ဗာန်ကိုတကယ်မြင်ခြင်းနဲ့
ပါမြန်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 မြန
那现在都没怎样打拼了，就咱们是干嘛？打个六八的，对咱们都啊，对不对？这啥子呀？看那鸟的呀，或者是呀，反正没啊，平安吃的那比什么呀？那有的有病嘛的，平安吃的那比什么呀？大家面试不会，那不行，不是啊，对的。有反正没，面试不会，那不行。
ไอ้หลงนานเลยเอาลูกนายมาตายอ่ะเสียแล้วแหละ
Sugar, la piña, soy,
Asyunyamba Tadda Asyugana Pinyan Suryen Asyunyamba Tadda Kumongkara Dho Pawela Benanyamata Vipadna Sisi Dibho Suryen Dwa Paramatko Dha Pangpangan Nyembo Lola Lola Dan Shiruka Panapa Koko Jamya Tiyamde Tiyamde ดาบิโลกะปรณัตก็ติติระนาเลตอบะโลลาครับแต่ว่าการละฮอลเลฮอปีตานาพุทธะเนี่ยตะนิดหน่อยถ้าว่าญาณเตยะนี่สุดแล้วตะเจนเนี่ยนายมันไม่เอาแต่เนยะปุพพุสุดแล้วอกุลอลุเตนอลุปิเตยะโกเสยาละไม่เป็นไม่อิเจติอภัมมันตัตถะพอปะยะเลยตะวีดีก็ละไม่เป็นไม่อิเจติอภัมมันตัตถะนายะ ဒါပေမဲ့ခေါ်တဲ့တရားကဉာဏ်တရားပါတရားဉာဏ်တရားကံတရားကုသိုလ်စိတ်တရားဟောတာဟုတ်ဘူးမဇ္ဈလဝိသုတ္တရကစတဲ့အဲ့လိုဆိုတော့ဟောတစ်ခေါက်ပြောတစ်ခေါက်ပြောရပြီဘုမမိပါတယ်အခုခန္ဓာဉာဏ်ရောက်ဝိပဿနာဆိုတဲ့ဒီဉာဏ်တရားကတော့ဟောတစ်ခေါက်တည်းတစ်ချိန်နဲ့မရဘူးဟောတော့အချိန်ချင်းအဖန်မှန်အထက်ထားဟောလဲဟောပြရမယ်နားလဲနားချရ အဲ့ဒါနေရပုဂ္ဂိုလ်ရဲ့ဇယိုက်ကတစ်ချိန်တစ်ခါတည်းနဲ့နာယူလို့မရအချိန်ကြီးအပမတ္တကနာချမှတ်သားပြီးအချိန်ကြီးအပမတ္တကခန္ဓာပေါ်ဘာရောက်လို့ရမလဲဟဲ့အဲ့ဒါနေရပုဂ္ဂိုလ်ဘာပုဂ္ဂိုလ်လဲနေရပုဂ္ဂိုလ်ဘယ်ကောင်းမှမြန်တာပဲရုပ်လို့အချိန်ကြီးအပမတ္တကနာချချပါလို့ဆိုတဲ့အခါကျတော့အဲ့ဒီခန္ဓာကိုယ်ကမအောက်နာလေးပေါ်နာရာပဲပေါ်ချင်နာပဲပေါ်ကိုယ်ပေါ်
¿Qué es lo que te dice?
ไม่ใช่หรอกนะเพราะว่าอะไรมาลูกนั้นบอกว่าลูกนั้นบอกว่าเชื่อไอ้ตัวนั้นเชื่อไหมเชื่อสุดนั้นบอกว่าเชื่อ
ไอ้ที่ผมไม่ใช่ดาวน์เอ้มาได้เยอะเลยข้างหน้าก็แล้วมาคนนี้ก็ตัวนั้นก็แล้วเจ้าตอนนั้นคนนั้นก็สักนั้นก็แล้วเจ้าตอนนั้นเช็คนั้นก็แล้วเจ้าตอนนั้นโอ้ชิบเจ็ดสิละดาลีก็แล้วเรื่องนั้นก็แล้วเจ้าตอนนั้นสักนั้นก็แล้วเจ้าตอนนั้นชิบนั้นก็แล้วเจ้าตอนนั้นว่าไงเนาะพอแล้วเจ้าตอนนั้นพอแล้วเจ้าอะไรพักอะไรชิบเจ็ดแต่ว่าก็แล้วอะไรชิบเจ็ดสิละนะประตูเดียวมุ่งไปยังนี่ประมาณไม่มุ่งไปก็ได้อย่างนั้นแหละได้แต่ปรมัตถ์มันติชื่อแต่เนี้ยก็มีถ้าอายุแล้วมาชื่อแต่ปาสุรเนี่ยอชวรมาชื่อแต่ปาสุรเนี่ยชื่อแต่จะไปหาปรมัตถ์ได้ตัวติกันชื่อแต่ได้นะแล้วจังอย่างนั้นปัญญาเนี่ยปรมัตถ์ติได้จะได้ครบญาณเนี่ยเอามีแต่ตัวนี้นะปรมัตถ์ไอ้เอามีแต่ตัวนี้ที่ได้แต่กันเอาเนี่ยตัวนี้มันดูไว้เนี่ยจองได้ไม่ได้ไอ้ไอ้จองได้นี่นะโกะปรมัตถ์ชื่อว่าเช่นนะถ้าเราปรมัตถ์เนี่ยก็คือว่าอเนสาเนี่ยบริเวณชื่อว่าเช่นนะแต่อ้อมได้ในอเนสาเปลี่ยนแปลงได้ในอเนสาเนี่ยก็ตบอสล่ะครับตบอสล่ะครับตู้เนี่ยลักษณะกว่าติดๆนี่ล่ะเปลี่ยนแปลงถ้าเปลี่ยนแปลงจากในตู้ก็ก็เลยอเนสาเปลี่ยนแปลงจากอเนสาและที่เปลี่ยนแปลงจากในการลักษณะออนไลน์ก็อเนสาลักษณะပြောင်းနေတယ်ဗျာ။အမတူပါလား။အော်ပြောင်းနေတယ်ဗျာ။အမတူပါလား။စုံနေချက်ချနေတာလား။မြင်။မမြင်နဲ့နဲ့စုံတယ်လား။မြင်ပြီးမှစုံတယ်။မြင်ပြီးမှစုံတယ်။အဲအဲ့လိုမြင်ပြီးမှစုံနေတဲ့ချတာကိုဘာညာလဲ။အနေစာလက်ခဏမြင်။အနေစာလို့ပြီးလိုက်တဲ့ကော။ဟောဒါအနေစာပဲလို့ပြီးတဲ့ကော။ငါကောင်းသူကောင်းဆိုတဲ့ငါဆွဲတယ်လာအောင်လား။တက်ပါရတိတိစေ။ဘာတိစေလဲ။အော်ပြောင်းလဲသွားတာပြက်သွားတာကိုလက္ခဏာကိုမြင်လိုက်တဲ့အတွက်ကြောင့်ခိုင်းတယ်မြဲတယ်ဆိုရင်လာအောင်လားဘာလို့ပတ်သက်တာဒိဋ္ဌိဆီဟေးဘာလို့ဆီပြက်သွားရင်ပြီးသွားလားနောက်ထပ်အစားထိုးလားဟမ်ဘုရားလေးချက်ပြီးရင်ဖွက်လေးစားဖွက်လေးချက်ပြီးရင်ဘုရားလေးစားအဲ့အစားထိုးတာလေးတိကျတဲ့ကောပြက်တယ်ဆိုရင်လာအောင်လားပြောင်းလဲတာလေးငင်ကလေးကအော်မမြဲလို့လည်းပြောင်းလဲတယ်နောက်ထပ်လည်းအစာတို့တိရက်ကပြက်တယ်ဆိုတော့ဒီလောင်းလားဘာတိတိစဘောစိတာတိဘာတိစနေဘောစိတာတိမေတ္တာကြောင့်အာရုံတော်ကောင်းနေမှတ်တာပါအနေစာနဲ့အနေစာလက္ခဏာကိုပိုင်ပိုင်နဲ့နဲ့မြင်ဒိဋ္ဌိသုံးမျိုးစဉ်းစားလာမလို့ပြောင်းလဲကြည့်ကြည့်ပြက်တဲ့အနေစာလက္ခဏာဖြစ်တဲ့ကဘာတက်စာအဲ့ဒါလေးကိုအော်ကြည့်နေကလည်းအဲမတူပါလားအော်ပြောင်းလဲတော့ဝင်လေးဆုံးမရှိပါလားတက်လေးဆုံးမရှိပါလားတက်လေးဆုံးမရှိပါလားဝင်လေးဆုံးမရှိပါလားဝင်လေးဆုံးမရှိပါလားတက်လေးဆုံးမရှိပါလားအဲ့တော့အော်မရှိတော့ပါလားမရှိတော့ပါလားလို့ဆုံးနေတဲ့ချနေတဲ့ဉာဏ်ကလေးကမင်္ဂလာပဲအဲ့တော့ကိုယ်တိုင်းဒီကိုယ်တိုင်းဒီဆုံးနေတဲ့ချနေတာဆိုတော့ဘာတန်တရားမှလာဆိုတဲ့သူဖြစ်ပြီးပြတ်တာလဲကိုယ်တိုင်းနေအနေဆက်နဲ့နေဆက်လက္ခဏာကလည်းကျက်ကျက်နနသဘောပေါက်ထားတာဖြစ်တဲ့အတွက်ဒီဘက်ကဒိဋ္ဌိသုံးမျိုးနဲ့တန်လျာဝိသိကစ္စာတွေစင်ကြယ်တာကသမုဒိယကစ္စာပဲနေတာအဲ့ဒါသမုဒိယလေးကြီးကင်းနေတဲ့သဘောလေးကိုနိရောဓကစ္စာလို့ပြောခေါ်တာသဘောပေါက်လားအဲ့ပြောင်းလဲဖြစ်ပြီးပြည့်နေတဲ့ခန္ဓာကဒုက္ခကစ္စာအဲ့ဒါဩအဲ့ပြောင်းလဲနေတာမရှိတော့ပါလားမရှိတော့ပါလားဆုံးမချက်ချနေတဲ့ဉာဏ်ကမေတ္တာကစ္စာဒီရက်ဒီတော့နော်ဒီရက်စာကသမုဒိယကိစ္စသမုဒိယကိစ္စကိနေတာကနိရောဓကိစ္စကိစ္စကလည်းချေနိရောဓအဲ့ဒါဖြစ်ပြလို့ဉာဏ်ဉာဏ်ကိုတိရဏပရိညာဟောတိရဏကတော့အချက်တည်းကလေးအိဋ္ဌာလက္ခဏာတစ်မျိုးပဲပုံမှောက်မယ်နတ်ပြန်ကြတော့ဒုက္ခလက္ခဏာအနတ္တလက္ခဏာကိုချေပြီးတော့ထပ်တော့ပြောပြရမယ်ဟုတ်လားနော်ပြန်ကောင်းပြီဒါလို့ရှိရင်အဲ့တော့ဖြစ်ပြကိုဉာဏ်နဲ့ကဖြစ်ပြီးပြတာကတိရဏဟုတ်လားတိရဏကိုခေါ်တယ်အဲ့တော့ဖြစ်ပြက်ကတိရဏဒါကြောင့်ကေတံယေဝဓမ္မနာတံမင်ညလက္ခဏံအာရောပတောလက္ခဏာရမ္မတိကဝတိနာပဝတ္တပညာတိရဏပရိညာနာမတဲ့ဒါဝိတုပိမမဟာတိကဆရာကတိရဏပရိညာဘယ်လိုပြင်ပြလာလဲကေတံယေဝဓမ္မနာတံမင်ညလက္ခဏာတံမင်ညလက္ခဏာဖြစ်ပြက်ကအောင်ရင်အောင်တဲ့ဘောလေးကသဘောလက္ခဏာအောင်တဲ့ဘော
ปีจาปอกตอตาปาติเมสุนีเนี่ยประตูปีได้ดีพระยาปีได้ดีกูเพิ่นมามาเพิ่นทวนท่าได้ดีบ่พระยาปานี่บ่มีไสว่าแต่กูปีได้แต่กรรมฐานตะคู่อ่ะแล้วกูปีได้
ါဠိတော်နဲ့ညီညီဆိုတာရှင်များများကကမ္မဏဆရာဖြစ်ကြတယ်ရှင်များတို့ဘယ်တော့မှတရားကိုသစ္စာမဟောဘူးဘောပါလားခရမဟောတာကိုတွားပြီးတော့မှဟောတယ်အောင်တွားပြီးတော့မှမလုပ်ဘူးခရမဟောတာကိုလည်းဟောတယ်အောင်တော့ခရဟောတာကိုလည်းမဟောတယ်အောင်တော့တွားမလုပ်ဘူးရှင်အဲ့ဒါခရကိုသစ္စာပေါ့တယ်ဟုတ်လားဟုတ်လားကိုနာမည်ရာကိုကိုညာကိုအိုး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 ဖြစ်ဖို့နာမည်ကြီးကိုလက်လာပါပေါ်ဖို့ပြတော့ခရကိုသစ္စာအာလောဘပါရမှန်မှန်တက်တယ်နဲ့ပါဠိတော်တိုင်းမူရင်းတိုင်းကစိတ်ချမလွဲစရာရှင်းလားဘောကြပြီနော်အဲဒါကတိအလေးစားနဲ့အလေးစားလက္ခဏာဒါကိုကျုပ်ရှင်မဟုတ်ဆိုတော့ပြာကြီး25ရဲ့တန်လာ1960ခုနှစ်မှာတည်တည်ချာချာကို25ရဲ့တန်လာမှာရှင်းပြမကရင်နဥမာပြတက်ကရဲ့ဒီပြုံနေနဲ့26ရဲ့တန်လာ1960မှာဆိုကျုပ်ရှင်အနေစာနဲ့အနေစာလက္ခဏာဆိုတော့ရှင်ခေမကယဟန်ဥပမာပြပေါ်ကြတာတိတ်ကောင်းတဲ့တရားဘလို့ပြတရားဟုတ်လားနော်အဲ့ဒါညဆိုင်မှာဖွင့်မလားမဖွင့်လားတော့မသိဘူးဆက်ကြတာတော့မင်းကြည့်ရမှာတလားပြောလို့မှာဖွင့်တယ်လည်းရင်းဟုတ်လို့ရှိရနော်ဒါကကျွမ်းကျင်တယ်လားဘုံပါဟောလို့အဲ့လိုဆက်ဆက်ရအဲ့လိုကျွမ်းကျင်တာတိတ်တိတ်နေတာဟုတ်လားရှိရအောင်လိုက်ညာရင်းဆက်လို့ခေါ်တယ်အလုပ်လုပ်တာတိတ်ရတာရှိတာဟုတ်လားဒါကြောင့်အလုပ်ဒီအလုပ်ဒီတရားဟာလေအလုပ်လုပ်နေတဲ့ယောဂီတို့ကအသက်ကမြအရေးကြီးတယ်မှတ်ဒါရင်းမှပြဿနာမပြီးရင်ဝါကတာလေးချက်ချုံသွားတယ်နော်ဆယ်နှစ်ကြည့်လို့လည်းဆယ်နှစ်အားလုံးလည်းဘာမှမသိရ15နှစ်ကြာလို့ဘာမှမသိရအချိန်ချင်းစကားတော်ကဘာမှမသိရလဲလုံးလည်းခံကြရတာရှင်းလားဘောမပြီးတော့ဘောလည်းတော့တယ်နိုင်တဲ့စီကိုပြောကြအောင်လို့ဗျာဒီတော့အတိခံနာနဲ့ဒီရာပုဂ္ဂိုလ်ပုဂ္ဂိုလ်ညေသူရာကောင်းရေနာရိယာအစစ်ကြီးကြီးဖြစ်နိုင်ကြပါစေခင်ဗျာ။ဆရာဘုရားရေနာရိယာပါ။ဆရာဘုရား